ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܕܡܪܢ ܗܘܐ ܥܡܘܟܘܢ ܐܚܘܢܘ̈ܬܐ ܡܘܚܒ̈ܐ، ܘܒܚܠܩܬܐ ܚܕܬܐ ܡܢ ܡܠܦܢܘܬܐ ܥܠ ܗܘܙܐ ܘܪܝܙܐ ܕܙܡܪܐ ܕܥܘܢܝܬܐ ܕܩܢܟܐ ܘܕܪ̈ܙܐ، ܘܡܢܕܝܢ̈ܐ ܕܐܬܝ ܐܚܪܢܐ ܓܘ ܪܙܐ ܡܚܫܘܪܝܐ ܙܘܡܪܐ، ܘܡܕܥܢܘܝܬ̈ܐ ܥܠ ܛܟܣܐ ܕܪܙܐ. ܘܒܙܘܕ ܒܥܝܐ ܝܠܗ ܒܘܫ ܪܒܐ ܒܘܬ ܕܐܗܐ، ܡܨܐ ܡܨܠܝ ܠܗ ܦܘܫܩ ܪܙܐ ܕܝܠܗ link ܕܝܗ ܐܠܬܚ ܡܢ ܕܐܗܐ video، ܝܠܗ ܚܘܪܝ ܩܐ ܚܩܪܐ ܕܡܪܢ، ܩܐ ܒܢܝܢܐ ܕܥܕܬܐ ܩܕܝܫܬܐ. ܒܚܙܝܐ ܝܘܚ ܐܕܝܘܡ ܝܘܡܐ ܥܪܘܒܬܐ ܩܕܡܝܬܐ ܕܕܢܚܐ ܘܡܪܡܝܬܐ ܕܪܙܐ ܘܥܩܒܬܐ ܕܝܗ، ܕܗܘܡܙܡܢ ܒܣ ܕܥܩܒܬܐ ܓܘ ܫܒܘܥܐ ܩܕܡܝܐ، ܗܘ ܕܒܚܙܝܐ ܝܘܚ ܫܒܘܥܐ ܩܕܡܝܐ ܘܥܐܕܐ ܕܒܕܢܚܐ ܢܦܠܐ ܝܢܐ ܡܘܕܠܐ ܓܘ ܕܐܗܐ ܡܢܕܝ. So ܡܢ ܗܕܟܐ ܐܘܦ video ܕܚܕܒܫܒܐ ܩܕܡܝܐ ܘܩܡ ܡܨܠܚ ܠܗ ܩܐ ܒܢܝܢܐ ܘܩܐ ܝܘܠܦܢܐ ܒܘܬ ܐܘܪܚܐ ܕܙܡܪܐ ܘܣܩܠܐ ܥܕܬܢܝܐ. ܡܐܟ ܕܐܡܪ ܡܪܡܝܬܐ ܫܪܘܝܐ ܝܠܗ ܡܢ ܫܡܝܐ ܡܫܬܐܠܢ ܫܘܒܚܐ ܕܐܠܗܐ ܒܩܠܐ ܝܠܗ ܟܠܗ ܥܩܒܬܐ ܕܝܗ، ܝܥܢܝ تعقيب، ܝܥܢܝ تعقب، ܝܥܢܝ ܚܕ ܡܢܕܝ ܕܐܬܐ ܒܬܪܗ، ܝܥܢܝ ܡܙܝܕ ܐܠܗ. So، ܘܐܗܐ ܥܩܒܬܐ ܡܢܗܘܪܐ ܝܢܐ ܐܒܗ̈ܬܐ ܡܐܟ ܓܒܪܐܝܠ ܩܛܪܝܐ ܘܐܚܪ̈ܢܐ، ܒܐܡܪܐ ܝܢܐ ܝܠܗ ܦܝܫܬܐ ܡܘܬܒܬܐ ܕܐܝܓܗ ܕܐܦܣܩܘܦܐ ܗܝ ܥܒܪ ܗܘܐ، ܝܡܪܝ ܗܘܘ ܠܗ ܝܢ ܐܦܣܩܘܦܐ ܝܗܘܐ ܗܕܝܪܐ ܝܘܡܪܐ ܥܠ ܐܝܩܪܐ ܕܝܠܗ ܨܘܪܬܐ ܕܡܫܝܚܐ ܘܪܥܝܐ ܕܡܪܥܝܬܐ. So ܥܩܒܬܐ ܗܕܟܐ ܟܐ ܦܝܫܐ ܗܘܐ ܙܡܝܪܬܐ: ܡܣܟܝ ܪܫܝܐ ܠܙܕܝܩ̈ܐ ܘܥܠ ܡܩܛܠ̈ܐ. ܗܠܠܘܝܐ. ܘܡܪܝܐ ܢܫ ܒܩܘ ܒܝܕܘ. ܗܠܠܘܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܗܠܠܘܝܐ. ܡܢ ܥܠܡ ܘܥܕܡܐ ܠܥܠܡ ܥܠܡܝܢ ܘܐܡܝܢ. ܗܠܠܘܝܐ، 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 ܗܠܠܘܝܐ. ܘܗܕܟܐ ܟܐ ܓܘܓܐ ܟܠܗ ܥܩܒܬܐ ܗܠ ܚܘܬܡܐ ܕܝܗ، ܘܡܪܡܝܬܐ ܝܗܘܐ ܗܠܒܬ ܩܠܐ ܦܪܝܫܐ ܕܐܡܪܚ: ܫܡܝܐ ܡܫܬܐܠܢ ܒܫܘܒܚܐ ܕܐܠܗܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܡܝܐ ܡܫܬܐܠܢ ܫܘܒܚܐ ܕܐܠܗܐ، ܗܠܠܘܝܐ. ܐܗܐ ܩܠܐ ܡܟܡܠܝ ܗܘܘ ܒܝܗ ܗܠ ܬܪܝ ܓܪ̈ܓܐ ܐܚܪ̈ܝܐ ܡܢ ܩܕܡ ܚܘܬܡܐ ܕܡܪܡܝܬܐ، ܥܕܢܐ ܟܗܢܐ ܒܫܚܠܦ ܗܘܐ ܠܗ، ܐܢ ܬܪܝ ܓܪ̈ܓܐ ܐܚܪ̈ܝܐ ܡܢ ܩܕܡ ܕܐܡܪ ܥܩܒܬܐ ܕܝܗ، ܘܒܓܘܓܝ ܗܘܐ ܚܕ ܩܠܐ ܕܥܩܒܬܐ ܕܙܡܪܢ ܒܝܗ. ܚܪܬܐ ܐܝܬܠܢ ܥܘܢܝܬܐ ܕܩܢܟܐ ܒܐܬܝܐ ܝܠܗ ܒܩܠܐ ܒܝܕ ܫܠܡܐ: ܫܡܥ ܐܕܝ ܟܠܟܘܢ ܥܡ̈ܐ، ܒܣܪܩܘܬܐ ܡܣܘܡܥܐ ܠܗ ܡܢ ܛܠܝܘܬܐ ܩܢܐ. ܝܘܚܢܢ ܒܪܐ ܕܩܪܬܐ ܥܡ ܚܝܘܬܐ ܐܪܘܐ ܘܠܗܐ ܘܥܡܐ، ܝܘܡ ܡܥܡܘܕܝܬܐ ܕܬܝܒܘܬܐ ܠܡܬܩܢܘܪܟܐ. ܩܕܡܐ ܘܕܡܫܝܚܐ ܡܪܢ ܐܡܪܗ ܕܡܪܝܡܐ ܫܩܠ ܚܛܝܬܐ ܕܥܠܡܐ ܥܒܘܪܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܥܕܢܐ ܕܩܘܕܫܐ ܢܘܕܝ ܘܢܣܓܘܕ ܘܢܫܒܚ ܠܡܫܝܚܐ ܡܠܟܢ ܕܝܬܐ ܘܦܪܩܢ ܒܨܠܝܒܐ ܘܩܛܠܐ ܠܡܘܬܐ، ܩܛܠܐ ܠܚܝܢܐ ܡܕܒܚܐ ܕܦܓܪܗ ܕܕܒܚ ܠܗ ܒܟܠܢ. ܘܐܫܬܐ ܘܕܝܠܢ ܒܘܣܡܐ ܒܐܘܪܫܠܡ ܕܠܥܠ ܐܝܟܐ ܕܢܣܒܝܢ ܟܐܢ̈ܐ ܟܠܝܠܝܗܘܢ. ܐܡܝܢ. ܚܪܬܐ ܒܐܬܝܐ ܝܠܗ ܫܘܪܝܐ ܡܢܕܪܫ ܒܩܠܐ ܕܕܘܟܪܢܐ. ܫܘܪܝܐ ܕܕܘܟܪܢܐ ܗܪ ܐܝܟ ܩܠܐ ܕܥܐܕܐ ܡܪܢܝܐ ܝܠܗ ܦܐܫ ܡܙܘܝܚܐ. ܚܟܝܡܬܐ ܪܢܝ ܦܘܡܐ ܙܕܝܩܐ ܠܕܘܟܪܢܗ. ܣܗܕܢ ܝܩܪ ܒܙܡܝܪ̈ܬܐ ܗܢܓܐ ܕܪܘܚܐ، ܗܠܠܘܝܐ. ܗܢܓܐ ܗܠܠܘܝܐ، ܗܠܠܘܝܐ. ܚܪܬܐ ܒܓܘܓܝܬܘܢ ܒܝܗ ܗܪ ܗܕܟ، ܡܢ ܒܝܡܐ ܒܓܘܒܝ ܠܗ ܝܢ ܡܢ ܩܡ ܬܪܥܐ ܕܩܢܟܐ، ܘܫܘܒܚܐ ܘܥܠܡ ܕܝܗ ܦܝܫܐ ܡܘܟܡܠܬܐ ܐܝܟ ܕܝܠܗ ܟܬܝܒܬܐ. ܚܪܬܐ ܐܝܬܠܢ ܙܘܡܪܐ، ܘܐܝܬܠܢ ܐܘܢܓܠܝܘܢ، ܐܝܬܠܢ ܥܘܢܝܬܐ ܕܪ̈ܙܐ ܒܐܬܝܐ ܝܠܗ ܒܩܠܐ ܕܡܪܐ ܕܟܠܢ ܡܢܕܪܫ. ܬܘܚܙܐ ܥܒܕܐ ܘܕܐܠܗܐ، ܙܘܓ ܟܪܘܙܐ ܠܡܪܐ ܕܟܠ ܘܐܪܟܢ ܪܫܐ ܠܥܡܕܐ، ܘܩܥܐ ܘܒܙܘܥܐ ܟܕ ܐܡܪ ܕܠܐ ܫܘܐ ܠܢ ܡܪܐ ܕܥܡܕܟ. ܘܠܒܘܐ ܡܪܐ ܘܐܡܪ ܠܩܪܒ ܘܥܡܕܢ ܕܠܐ ܬܕܟܪܐ. ܡܥܡܘܕܝܬܐ ܐܠܝ ܚܝܪܐ، ܘܐܢ ܣܒܬ ܡܢܟ ܕܥܡܕ. ܚܪܬܐ ܐܝܬܠܢ ܫܘܒܚܐ ܕܝܗ ܒܩܪܝܐ ܝܠܗ ܒܩܠܐ ܒܡܨܥܬܐ ܕܬܪܝܢ ܓܝܣ̈ܐ، ܐܗܐ ܩܠܐ ܠܐ ܝܕܥܚ ܠܗ. ܡܨܚ ܙܡܪܚ ܠܗ ܙܐ ܒܩܠܐ ܕܠܒܘܫ ܕܠܐ ܡܬܚܒܠܢܘܬܐ، ܗܘ ܕܝܠܗ ܒܐܬܝܐ ܓܘ ܟܠ ܕܐܢܝ ܫܒܘܥ̈ܐ. ܩܡܘ؟ ܣܒܒ ܐܗܐ ܩܠܐ ܒܨܝܪܐ ܝܠܗ ܥܠ ܡܥܡܘܕܝܬܐ ܕܡܪܢ، so ܡܢ ܗܕܟܐ ܒܕܝܪܐ ܝܢܐ ܐܒܗ̈ܬܐ ܙܐ ܡܬܘܝܐ ܝܢܐ ܗܪ ܗܘ ܩܠܐ ܒܣ ܒܫܡܢ̈ܐ ܬܦܘܬ، ܚܕ ܚܕ ܓܗܐ ܫܩܠܝ ܓܪܓܐ ܡܢ ܫܡܐ ܕܩܠܐ ܕܝܠܗ ܓܘ ܩܠܐ ܕܥܘܕܪܢܐ ܡܬܝ ܠܗ ܠܐܟܐ. So ܒܚܙܝܬܘܢ ܟܠ ܥܕܢܐ ܒܚܕ ܫܡܐ ܕܚܕ ܩܠܐ ܒܐܡܪܐ ܝܠܗ. ܘܗܘ ܝܠܗ ܚܕ، ܐܝܬܠܗ ܚܕ ܩܠܐ ܕܥܘܕܪܢܐ ܝܠܗ، ܝܢ ܚܕ ܒܪܘܟܐ ܝܠܗ. So ܗܕܟܐ ܒܙܡܪܚ ܠܗ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܬܘ ܡܗܝܡܢ ܚܙܐ ܘܐܬܗܪ، ܒܥܕܢܐ ܩܕܝܫܐ ܪܙܐ ܕܚܝܠܐ ܘܡܫܡܠܝܐ، ܕܥܡܕ ܒܝܘܪܕܢ ܒܪܕܝܬܐ ܘܕܠܐ ܚܛܗ̈ܐ، ܘܠܡܗܝܡܢ̈ܐ ܟܕ ܡܫܐܠ ܡܢܗ ܘܥܐ ܘܐܡܪ: ܐܢ ܣܢܝܩܢܐ ܕܡܢܟ ܕܝܠܟ ܡܪܐ ܕܥܡܕ، ܛܥܝܢ ܓܪ ܕܠܐ ܩܪܒ ܠܢܒܥܐ، ܐܦ ܠܐ ܫܪܓܐ ܡܨܠ ܡܢ ܢܗܪ ܠܫܡܫܐ، ܐܠܐ ܡܛܠ ܕܫܦܪ ܠܟ ܬܪܟܢ ܪܫܟ ܩܕܡܝܗܝ، ܡܡܪܟܢܐ ܕܝܠܣܡ ܝܡܝܢܐ ܥܠܝܟ ܦܘܩܕܢܟ، ܡܛܠ ܦܘܪܩܢܐ ܕܓܢܣܐ ܕܒܢܝ̈ܢܫܐ. ܐܘܐ ܩܠܐ ܐܚܘܢܘ̈ܬܝ ܗܪ ܐܝܐ ܒܐܬܝܐ ܝܠܗ ܒܚܙܝܐ ܝܬܘܢ ܓܘ ܥܐܕܐ ܕܒܝܬ ܕܢܚܐ، ܘܓܘ ܐܠܢ ܚܠܝܛܐ ܫܒܘܥܐ ܩܕܡܝܐ ܕܘܠܗ. ܘܩܠܐ ܕܫܒܘܥܐ ܩܕܡܝܐ ܙܐ ܒܐܬܝܐ ܝܠܗ ܠܒܘܫ ܕܠܐ ܡܬܚܒܠܢܘܬܐ ܗܪ ܐܢ ܓܪ̈ܓܐ. ܐܚܟܝ ܠܐܟܐ ܡܬܘܝܐ ܝܠܗ ܩܠܐ ܕܡܨܥܬܐ ܕܬܪܝܢ ܓܝܣ̈ܐ. ܡܪܢ ܒܪܟ ܠܘܟܘܢ ܐܚܘܢܘ̈ܬܝ ܘܗܘܐ ܥܡܘܟܘܢ، ܘܕܘܟܪܢܐ ܕܐܗܐ ܩܕܝܫܐ ܝܠܦܚ ܡܢܗ ܕܐܟܝ ܩܡ ܚܝܐ ܠܗ ܚܝܘܬܐ ܒܩܕܝܫܘܬܐ، ܘܨܠܘܬܐ ܗܘܐ ܒܘܪܟܬܐ ܓܘ ܚܝܘܬܘܟܘܢ. ܓܘܓܚ ܥܠ ܦܨܘܠܝܬܐ ܕܐܢܝ ܩܕܝܫ̈ܐ ܕܦܠܚ ܠܗܘܢ ܘܫܦܪ ܠܗܘܢ ܩܡ ܐܠܗܐ ܒܗܝܡܢܘܬܐ ܘܦܘܠܚܢ̈ܐ ܫܪܝܪܬܐ. ܡܪܢ ܒܪܟ ܠܘܟܘܢ ܘܥܡܘܟܘܢ. ܨܠܘܢ ܒܘܬ ܚܛܪܝ، ܐܢܐ ܪܓܐ ܒܛܝܠܐ، ܕܝܪܝܐ ܐܘܓܝܢ ܡܕܢܚܝܐ، ܘܬܟܪܝܬܘܢ ܠܝ ܓܘ ܨܠܘܬܘܟܘܢ. ܐܡܝܢ.